ཐོབ་བྱ་ནམ། ཁྱིམ་དུ་འགྱོཝ། ཁུ་བྱུག། འུག་པ། ཁྲུང་ཁྲུང་སྐེ་ནག། བྱ་རྒོད། བ་དྲོ། དགྲ་སྟོད་གཟེམ། ཉལ་གཟེམ། བྱི་ཅུང་ཉལ་གཟེམ། ཉིམ་བྱ། བྱ་སྒོ། ཀླད་ཀོར། ཆུ་བྱ་ཕོ་སྐབས། པི་ཀོག་མ་བྱ། ཨི་གྲེཊ་ཆུ་བྱ་སྐམ། པི་ཇན་ཕུ་ཏེ། རེ་ཝེན་ཨོ་རོ། རྒྱལ་ཡོངས་བྱ། ཀྲོ་ཨོ་ལ།